ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ. ມື້ນີ້ມາພົບກັບຊ່ອງສາວຫຼ້າ Channel ອີກແລ້ວເດີ້. ມາພົບມາພໍ້ກັນຕອນເຊົ້າເດີ້ພີ່ນ້ອງ. ມື້ນີ້ບັນຍາກາດບ້ານສາວຫຼ້າກະເປັນຄຶ້ມໆເນາະພີ່ນ້ອງ, ຈະຄືຝົນຊິຕົກນີ້ແຫຼະມື້ນີ້. ຕື່ນເຊົ້າມາກະແບບລົມສະວອຍ ຈະຄືຝົນຕົກແດ່ ຈະຄືຍາມໜາວແດ່ເນາະພີ່ນ້ອງເນາະ. ໃກ້ຊິເຂົ້າລະດູໜາວແລ້ວເນາະພີ່ນ້ອງ, ອາດຊິເປັນປະມານວ່າ ປາຍຝົນຕົ້ນໜາວເນາະພີ່ນ້ອງເນາະ. ມື້ນີ້ພໍ່ແປັດຕີ້ກໍໄປເຮັດວຽກຄືເກົ່າເນາະພີ່ນ້ອງ. ຄົນນ້ອຍກໍເຂົ້າໄປເບິ່ງກາຕູນແລ້ວ, ແມ່ກໍຍົວະໃຫ້ລູກເບິ່ງກາຕູນເນາະ, ແຕ່ວ່າເບິ່ງໃນທີວີເດີ້ພີ່ນ້ອງ, ບໍ່ໄດ້ເບິ່ງໃນໂທລະສັບເນາະພີ່ນ້ອງເນາະ. ເພາະວ່າສາວຫຼ້າບໍ່ຄ່ອຍໃຫ້ນ້ອງຫຼິ້ນໂທລະສັບ, ເວລາເບິ່ງກາຕູນສາວຫຼ້າຊິເປີດເປັນທີວີໃຫ້ນ້ອງເບິ່ງເລີຍເນາະພີ່ນ້ອງເນາະ. ສ່ວນແພັດຕີ້ກໍລົງໄປຢູ່ນຳແມ່ໃຫຍ່ເນາະພີ່ນ້ອງ. ພຸ້ນແຫຼະ ວັນຈັນພຸ້ນແຫຼະ ເພິ່ນເຖິງຊິຂຶ້ນມາຢູ່ນຳແມ່ເນາະ, ເພາະວ່າເດືອນໜຶ່ງຊິສະຫຼັບກັນໄປຢູ່ກັບແມ່ໃຫຍ່ຄົນລະ 2 ອາທິດເນາະພີ່ນ້ອງ. ອາທິດນີ້ຢູ່ກັບແມ່ໃຫຍ່ ອາທິດໜ້າມາຢູ່ກັບແມ່, ສະຫຼັບກັນໄປກັນມາແບບນີ້ກັບເອມมี่ເນາະພີ່ນ້ອງເນາະ. ເພາະວ່າແມ່ໃຫຍ່ກໍບໍ່ມີຄົນຢູ່ນຳ, ເພິ່ນກໍບໍ່ຍອມຂຶ້ນມາຢູ່ກັບລູກເດ້ ແມ່ໃຫຍ່ເພິ່ນກໍຕິດເຮືອນເພິ່ນເນາະພີ່ນ້ອງເນາະ. ໂອເຄພີ່ນ້ອງ, ມື້ນີ້ສາວຫຼ້າກະມີເລື່ອງຂອງນ້ອງທິດາລາວຊິມາເວົ້າໃຫ້ພີ່ນ້ອງຟັງອີກແລ້ວເນາະພີ່ນ້ອງ. ນ້ອງທິດາລາວນີ້ກະເປັນຄົນລາວເນາະ, ເປັນເດັກນ້ອຍຈາກສະຫວັນນະເຂດ ໄປເປັນສິນລະປິນຢູ່ຝັ່ງໄທເນາະ, ໄປຢູ່ທີ່ຄ້າຍເພງຂອງພໍ່ຄູ ຄູສີວິໄລເນາະພີ່ນ້ອງ. ເປັນຫຍັງຄືເອີ້ນວ່າພໍ່ຄູ? ເພາະວ່ານ້ອງທິດາລາວເປັນລູກບຸນທຳຂອງພໍ່ຄູເນາະພີ່ນ້ອງເນາະ. ນະຕອນນີ້ເພິ່ນກະຢູ່ຝັ່ງໄທ ແລ້ວກະຮຽນຢູ່ຝັ່ງໄທເລີຍເນາະພີ່ນ້ອງ. ນ້ອງມີໂອກາດແບບມາກມາຍກ່າຍກອງເນາະ. ນ້ອງກະໄປມີຊິງເກິ້ນແລກ ໄປມີຜົນງານເພງແລກຢູ່ທີ່ຝັ່ງໄທ ກະຄືຊື່ເພງວ່າ ຫອບຝັນຂ້າມໂຂງເນາະພີ່ນ້ອງ. ເປັນເພງທີ່ແບບວ່າກິນໃຈແຮງ ແລ້ວກະໂດ່ງດັງນະຕອນນີ້ເນາະ, ເປັນທີ່ຮູ້ຈັກຂອງຊາວລາວ ແລ້ວກະຊາວໄທເນາະພີ່ນ້ອງເນາະ. ເປີດໄປທາງໃດກະໄດ້ຍິນແຕ່ສຽງເພງນ້ອງຮ້ອງເນາະພີ່ນ້ອງ. ນ້ອງກະໄດ້ມີໂອກາດໄດ້ໄປຮ່ວມງານກັບເວທີດັງໆ ເວທີໃຫຍ່ໆ ມາຫຼາຍເວທີເນາະພີ່ນ້ອງເນາະ, ແລ້ວກະໄດ້ແຟນຄລັບແຟນເພງມາເພີ່ມຫຼາຍຂຶ້ນເນາະພີ່ນ້ອງເນາະ. ຫຼັງຈາກທີ່ນ້ອງປ່ອຍຊິງເກິ້ນແລກໄປ ກະຄືເພງຫອບຝັນຂ້າມໂຂງເນາະ, ກະເຮັດໃຫ້ນ້ອງແບບວ່າໂດ່ງດັງ ເປັນທີ່ຮູ້ຈັກຂອງວົງການເພງຢູ່ຝັ່ງໄທເນາະພີ່ນ້ອງເນາະ, ແລ້ວກະເຮັດໃຫ້ນ້ອງມີງານເຂົ້າມາລັວໆເນາະພີ່ນ້ອງເນາະ. ໄດ້ໄປຂຶ້ນເວທີໃຫຍ່ໆມາຫຼາຍເວທີແລ້ວເນາະພີ່ນ້ອງ, ແລະແຕ່ລະເວທີຫາກະໄດ້ແບບມາໄລນ້ຳໃຈຈາກພໍ່ໆແມ່ໆ FC ມາຫຼາຍແຮງເນາະພີ່ນ້ອງເນາະ. ຫຼັງຈາກທີ່ນ້ອງໄປຂຶ້ນເວທີໃຫຍ່ມາເນາະ, ກະມີຄົນຮູ້ຈັກຫຼາຍຂຶ້ນ ແລ້ວກະມີແຟນຄລັບ ມີ FC ມີແຟນເພງຫຼາຍຂຶ້ນ, ມີພໍ່ໆແມ່ໆ FC ທີ່ຮັກນ້ອງຫຼາຍຂຶ້ນເນາະພີ່ນ້ອງ. ຫຼັງຈາກນັ້ນກະດຣາມາກະຕາມມາເນາະພີ່ນ້ອງເນາະ. ເຂົ້າໃຈແຫຼະວ່າທຸກຄົນຮັກນ້ອງເນາະພີ່ນ້ອງ, ຢາກເຫັນນ້ອງໄປໃນທິດທາງທີ່ດີຫັ້ນນະ. ຫຼັງຈາກທີ່ໄປຂຶ້ນເວທີໝໍລຳສຽງວິຫົກມາເນາະ, ກະໄດ້ເກີດດຣາມາເນາະພີ່ນ້ອງເນາະ. ສາວຫຼ້າກະເຊື່ອວ່າທຸກດຣາມານະ ຄືສະແດງເຖິງຄວາມຮັກນ້ອງເນາະພີ່ນ້ອງເນາະ. ເຂົ້າໃຈແຫຼະ ເຮົາເລີ່ມມີຊື່ສຽງຂຶ້ນ ເຮົາເລີ່ມມີພໍ່ໆແມ່ໆ FC ຫຼາຍຂຶ້ນ ກະເລີ່ມມີຄວາມຮັກນ້ອງເພີ່ມຂຶ້ນຫັ້ນນະພີ່ນ້ອງ, ກະເລີຍເກີດແບບດຣາມາຂຶ້ນມາຫັ້ນນະ. ຫຼັງຈາກນັ້ນ ພໍ່ຄູເພິ່ນກະໄດ້ອອກມາໂພສເນາະ ກ່ຽວກັບດຣາມາຂອງ FC ນ້ອງທິດາລາວຫັ້ນນະພີ່ນ້ອງ. ສາວຫຼ້າກະຂໍອະນຸຍາດອ່ານໃຫ້ພີ່ນ້ອງຟັງເນາະ, ເພາະວ່າສາວຫຼ້າກະໃນຖານະ FC ຄົນໜຶ່ງ ແລ້ວກະເປັນຄົນລາວນຳກັນເນາະ, ກະແບບຄອຍຕິດຕາມວິຖີຊີວິດຂອງນ້ອງຫັ້ນນະ, ຢາກເຫັນນ້ອງພັດທະນາໄປຫຼາຍກວ່ານີ້, ຢາກເຫັນນ້ອງແບບໂດ່ງດັງໄປໃຫ້ໄກກວ່ານີ້ຫັ້ນນະພີ່ນ້ອງ. ໂອເຄ ສາວຫຼ້າຊິອ່ານຂໍ້ຄວາມຂອງພໍ່ຄູສີວິໄລ ເພິ່ນໄດ້ໂພສລົງເຟສບຸກເພິ່ນເນາະວ່າ ແຈ້ງພີ່ໆ FC ພໍ່ແມ່ FC ຂອງນ້ອງທິດາລາວໃຫ້ເຂົ້າໃຈຫັ້ນນະພີ່ນ້ອງ. FC ທີ່ຮັກນ້ອງທິດາລາວ ຕ້ອງຊ່ວຍກັນຂອບຄຸນ ແລະ ສະໜັບສະໜູນຄົນທີ່ໃຫ້ໂອກາດ ໃຫ້ພື້ນທີ່ນ້ອງໃນການສະແດງອອກ ໄມ່ເຂົ້າໄປຕຳໜິຜູ້ມີພະຄຸນຂອງນ້ອງນະຄັບ. ວັນນີ້ຮັບແຮງກະແທກທັງວັນ ສົງສານເດັກເຂົາໄມ່ຮູ້ເລື່ອງອະໄລດ້ວຍເລີຍ ແລະ FC ຕົວຈິງບ້ານສີວິໄລ ເຮົາຈະຄຸຍກັນຜ່ານໄລເລື່ອງມາລະຍາດການໄປຂຶ້ນເວທີສະເໝີ. ວ່າຕ້ອງທຳອະໄລຍັງໄງ. ຄົນທີ່ມາດ່ານ້ອງກໍຕ້ອງຕັ້ງສະຕິດີໆນະຄັບ ແຍກແຍະວ່າຕົ້ນເລື່ອງມາຈາກອະໄລ ໄມ່ໃຊ່ມາລົງທີ່ເດັກທີ່ໄມ່ຮູ້ອີໂໜ່ອີເໜ່. ເມື່ອດ່າເຂົາແລ້ວວ່າພວກ FC ໄມ່ມີຄຸນນະພາບ ເຮົາກໍຕ້ອງທຳຕົວເອງໃຫ້ມີຄຸນນະພາບເໝືອນວ່າເຂົາ ຢ່າໄປດ່າ ຫຼື ຕໍ່ປາກຕໍ່ຄຳ ມາຟັງເພງດີກວ່າ ໄປທະເລາະກັບເລື່ອງໄມ່ເປັນເລື່ອງທີ່ຖືກຄົນປັ່ນຂຶ້ນມາ ໃຫ້ຖືເສຍວ່າເຂົາມາປັ່ນໃຫ້ເຮົາມີກະແສຂຶ້ນ ວ່າຊັ້ນ. ກໍຄືເພິ່ນກໍແບບວ່າ ຢາກບອກ FC ທີ່ຮັກນ້ອງຫັ້ນນະ ແບບຢ່າໄປຕຳໜິຄົນທີ່ເຂົາໃຫ້ໂອກາດນ້ອງເນາະ. ກໍຄືວ່າທຸກເວທີນະ ເຂົາໃຫ້ໂອກາດນ້ອງໄດ້ໄປສະແດງຕົວຕົນຫັ້ນນະ ໃຫ້ໄດ້ມີພື້ນທີ່ ໃຫ້ມີຄົນຮູ້ຈັກຫັ້ນນະ. ຢາກໃຫ້ຊ່ວຍກັນສະໜັບສະໜູນ ຊ່ວຍກັນເບິ່ງນ້ອງດີກວ່າຫັ້ນນະ ແບບບໍ່ຕ້ອງໄປແບບຕຳໜິ ຫຼືວ່າຄອມເມັນຕິທຸກຢ່າງຫັ້ນນະ ໃຫ້ຢູ່ໃນຄຳວ່າສະໜັບສະໜູນນ້ອງດີກວ່າເນາະ ພີ່ນ້ອງເນາະ. ກໍດຽວເຮົາມາເບິ່ງຄອມເມັນເນາະ ພີ່ນ້ອງເນາະ ຄອມເມັນທີ່ແບບວ່າໃຕ້ໂພສຂອງພໍ່ຄູ ຄູສີວິໄລເນາະ ພີ່ນ້ອງ. ຖ້າຮັກນ້ອງຈິງ ຕ້ອງຊ່ວຍໃຫ້ນ້ອງມີເວທີໄດ້ສະແດງ ນ້ອງມີແຄ່ສຽງເພງກັບຝັນເລັກໆຂອງນ້ອງ ໄມ່ມີພິດມີໄພກັບໃຄ ເຮົາອາດທຳຮ້າຍນ້ອງໂດຍໄມ່ຮູ້ຕົວ ກໍຢ່າງສ້າງສັນ ຄອຍດູຄວາມສຳເລັດຂອງນ້ອງໄປດ້ວຍກັນຄັບ ຜ່ານໄປໃຫ້ໄດ້ນະຄັບ ກຳລັງໃຈໃຫ້ສະເໝີ ຫົນທາງແຫ່ງຄວາມສຳເລັດໄມ່ໄດ້ໂລຍດ້ວຍກີບກຸຫຼາບສະເໝີໄປ ແຕ່ຂວາກໜາມລະຫວ່າງທາງຈະສອນໃຫ້ເຮົາແຂງແກ່ງຂຶ້ນ ທີ່ສຳຄັນເປັນກອບຂອງການຊະນະໂຈດຕົວເອງ ທຳດີຢູ່ແລ້ວ ທຳຕໍ່ໄປຄັບ ຈາກໃຈຫຼາຍໆລ້ານດວງທີ່ຄອຍມອງຢູ່ສະເໝີ. ອັນນີ້ກໍຄືກຳລັງໃຈຈາກ FC ທີ່ມີໃຫ້ນ້ອງເນາະ ພີ່ນ້ອງ. ເຮົາຊ່ວຍກັນແບບວ່າສະໜັບສະໜູນນ້ອງດີກວ່ານະ ໃຫ້ກຳລັງໃຈດີກວ່າເນາະ ພີ່ນ້ອງເນາະ. ຄຳວ່າດຣາມາກໍຂໍໃຫ້ປ່ອຍຜ່ານເນາະ ພີ່ນ້ອງ ເພາະວ່ານ້ອງກໍອາຍຸແຄ່ 11 ປີ ນ້ອງບໍ່ຮູ້ອີໂໜ່ອີເໜ່ຫຍັງຫັ້ນນະ ພີ່ນ້ອງ. ນ້ອງບໍ່ມີພິດບໍ່ມີໄພກັບໃຜແນ່ນອນເນາະ ພີ່ນ້ອງ. ນ້ອງມີແຄ່ສຽງເພງ ແລ້ວກະແຄ່ສ້າງຄວາມສຸກໃຫ້ກັບພໍ່ໆແມ່ໆ FC ເນາະ. ຖ້າຫາກວ່າພໍ່ໆແມ່ໆ FC ຮັກນ້ອງ ກະຂໍໃຫ້ສະໜັບສະໜູນນ້ອງເນາະ ພີ່ນ້ອງເນາະ. ອັນນີ້ກະເປັນແຄ່ບາງສ່ວນໃນຄອມເມັນທີ່ຄອມເມັນໃຫ້ກຳລັງໃຈນ້ອງຫັ້ນນະ. ບອກເລີຍວ່າມີດວງໃຈອີກຫຼາຍລ້ານດວງທີ່ຄອຍເບິ່ງນ້ອງສະເໝີ ຄອຍໃຫ້ກຳລັງໃຈນ້ອງສະເໝີເນາະ ພີ່ນ້ອງເນາະ. ຕອນນີ້ນ້ອງກຳລັງປັງ ກຳລັງໂດ່ງດັງຫັ້ນນະ. ຢາກໃຫ້ແບບພໍ່ໆແມ່ໆ FC ກະຄອຍສະໜັບສະໜູນນ້ອງດີກວ່າຫັ້ນນະ ເພາະວ່າຢາກໃຫ້ນ້ອງໄປເຖິງຝັນເນາະ ຢາກໃຫ້ນ້ອງຫາເງິນມາສ້າງບ້ານໃຫ້ພໍ່ໃຫ້ແມ່ຫັ້ນນະ ພີ່ນ້ອງ. ຄືຢ່າງພໍ່ຄູເພິ່ນກະຮັກນ້ອງດັ່ງດວງໃຈເນາະ ຮັກຄືລູກ. ສາວຫຼ້າກະເຂົ້າໃຈ ແລະ FC ທຸກຄົນກະຮັກນ້ອງຄືກັນຫັ້ນນະ ພີ່ນ້ອງ. ດຣາມານີ້ກະເກີດຂຶ້ນກະຍ້ອນວ່າ FC ຮັກນ້ອງເນາະ ແຕ່ວ່າເຮົາກະຢ່າໄປລ່ວງລ້ຳພື້ນທີ່ຂອງຄົນທີ່ໃຫ້ໂອກາດນ້ອງເນາະ ເພາະວ່າທຸກຢ່າງຄືຄວາມໃຫ້ໂອກາດ ຄືຄວາມເອັນດູ. ສາວຫຼ້າເຊື່ອເດ້ວ່າທຸກຄົນທີ່ສຳຜັດນ້ອງ ທຸກຄົນທີ່ໃຫ້ໂອກາດນ້ອງ ຄືເຂົາຮັກນ້ອງຈາກໃຈເນາະ. ຢາກໃຫ້ນ້ອງມີພື້ນທີ່ໃນການສະແດງຕົວຕົນ ຢາກໃຫ້ນ້ອງມີພື້ນທີ່ໃນການສະແດງຄວາມສາມາດຂອງນ້ອງຫັ້ນນະ ເພາະວ່ານ້ອງມີຄວາມສາມາດຫຼາຍ ແລ້ວກະຍັງຊິໄປໄດ້ໄກກວ່ານີ້ເນາະ ພີ່ນ້ອງ. ຄືຢ່າງເພງຫອບຝັນຂ້າມໂຂງນີ້ແຫຼະ ພີ່ນ້ອງ ປ່ອຍໄປແຄ່ 1 ເດືອນເນາະ ຍອດວິວກະພຸ່ງແບບວ່າກະສຸດບໍ່ຢູ່ເນາະ ພີ່ນ້ອງ. ສາວຫຼ້າກະໃນຖານະທີ່ເປັນຄົນລາວເນາະ ກະຢາກໃຫ້ນ້ອງໂດ່ງດັງໄປກວ່ານີ້ ຢາກໃຫ້ນ້ອງໄປຕາມຝັນໃຫ້ເຖິງຝັນເນາະ ພີ່ນ້ອງເນາະ. ໃຫ້ນ້ອງມອບຄວາມສຸກໃນສຽງເພງທີ່ນ້ອງຮ້ອງອອກໄປໃຫ້ພໍ່ໆແມ່ໆ FC ຟັງຢ່າງມີຄວາມສຸກເນາະ ພີ່ນ້ອງເນາະ. ນີ້ແຫຼະພີ່ນ້ອງ ສາວຫຼ້າກໍຂໍເປັນກຳລັງໃຈໃຫ້ນ້ອງທິດາລາວເນາະ ໃຫ້ຜ່ານພົ້ນເລື່ອງລາວນີ້ໄປດ້ວຍດີ ແລະ ສາວຫຼ້າກໍເຊື່ອເຫຼືອເກີນວ່ານ້ອງຊິມີຄົນຮູ້ຈັກ ແລ້ວກະມີ FC ທີ່ຮັກນ້ອງມາກມາຍກ່າຍກອງເນາະ ພີ່ນ້ອງເນາະ. ຂໍໃຫ້ນ້ອງໄປເຖິງຝັນເດີ ລວມທັງເພງຫອບຝັນຂ້າມໂຂງເນາະ ຂໍໃຫ້ເຖິງ 10 ລ້ານວິວ 100 ລ້ານວິວໄວໆເນາະ ພີ່ນ້ອງ. ສາວຫຼ້າກະຊິຕິດຕາມນ້ອງໄປຕະຫຼອດເນາະ ພີ່ນ້ອງເນາະ. ນີ້ແຫຼະພີ່ນ້ອງ ສາວຫຼ້າກະຊິມາເວົ້າປະມານນີ້ເນາະ ພີ່ນ້ອງເນາະ. ສາວຫຼ້າກະຊິຂໍຈົບຄລິບສ່ຳນີ້ກ່ອນ. ຂໍໃຫ້ພີ່ນ້ອງທຸກຄົນກົດໄລ ກົດແຊ ກົດຕິດຕາມໃຫ້ສາວຫຼ້າແດ່ເດີ. ສະບາຍດີ ສະຫວັດດີຄ່ະ.